জ্ঞানবন্ত মহারাজ এই মোর অনির বন্দনীয় মহাপুণ্য ভূমি কর্ণাটকর নিশ্চয় মহারাজ আবাহন কালরু বরুণ নূর্প চূড়ামণি হই ধন্যমণি মু নিজকু নিজে মহারাজ অর্ঘ্য পুষ্প করে ঘেনি অভিনন্দন জনাউছি প্রজাবর্গে মোর তাহলে কুহতু মহারাজ মহামন্ত্রী জ্ঞানবন্ত মহারাজ এই মোর কর্ণাটকর ହେଉଛି হীরা নীলা মতি মাଣିক্যর গড় নিশ্চয় মহারাজ মহামন্ত্রী সভাকু সধীরে কলে গমন মহামন্ত্রী ঘেনি কর্ণাটক রাজন জ্ঞানবন্ত মহারাজ সভাকু সধীরে কলে গমন মহামন্ত্রী ঘেনি কর্ণাটক রাজন অষ্টরত্ন বিমণ্ডিতা কেনু হে সরি হীরা নীল মতি মাণিকে এ মনগরি প্রজাহিত পাই আজি প্রজাহিত পাই আজি করে বন্দন সভাকু সধীরে কলে গমন মহামন্ত্রী ঘেনি কর্ণাটক রাজন মহামন্ত্রী জ্ঞানবন্ত মহারাজ এই মন্ত্রী কর্ণাটক নিশ্চয় মহারাজ এই কর্ণাটকর অসীম নিশ্চয় সমস্ত প্রজাবাসী মানে অত্যন্ত কুশলী ଆମ ରାଜ୍ୟରେ ଅମଙ୍ଗଳ ନାହିଁ ମହାରାଜ মহামন্ত্রী জ্ঞানবন্ত মহারাজ আধিপত্য পণে নাহি কেহি জনে অনুগত প্রজা জনে নিশ্চয় মহারাজ নিশ্চয় শান্তি মূর্তি ধরে কর্ণাটকর রাজা প্রজা হাতে পায় পূজা সর্বগুণে পরিপূর্ণ কেনু হে সরে হীরা নীল মতি মাণিকে এ মনগরি অজ্ঞান গগন লেখে অজ্ঞান গগন লেখে ভাবি রচন সভাকু সধীরে কলে গমন মহামন্ত্রী ঘেনি প্রতাপ সেন রাজন মহামন্ত্রী জ্ঞানবন্ত বিশাল সাম্রাজ্য কর্ণাটক মহামন্ত্রী জ্ঞানবন্ত মহারাজ সঞ্জ আগমନରେ বারুণী রূপসী পরি নিঃশব্দ প্রশান্ত মোর ଏହି କର୍ଣ୍ଣାଟକ ନିଶ୍ଚୟ ମହାରାଜ ପୂର୍ଣ୍ଣମୀ ଚନ୍ଦ୍ର ଶ୍ରେୟ ଉଜ୍ଜଳ ପରି ସୂର୍ଯ୍ୟଙ୍କ କୋମଳ କିରଣ ଲଗାଇ ଶୀତଳ ମହାରାଜ ତଥାପି ମହାମନ୍ତ୍ରୀ ମୁଁ ଏ କର୍ଣ୍ଣାଟକର ମୋ ପ୍ରଜାବାସୀ ଅଛନ୍ତି କିପରି ମହାମାନ୍ୟ ମହାମନ୍ତ୍ରୀ ତାହେଲେ ଶୁଣନ୍ତୁ ମହାମାନ୍ୟ ପ୍ରକାଶ କର ମହାମନ୍ତ୍ରୀ ପ୍ରକାଶ କର ତାହେଲେ ଶୁଣନ୍ତୁ আহে মহামান্য জ্ঞান মোহর জনাণ কହୁଛି ବଖାଣେ ଆଜି ପ୍ରଜାର ଏ ଗୋଡ଼ ଆହେ ମହାମାନ୍ୟ ଜ୍ଞାନ ମୋହର ଜଣାଣ କହୁଛି ବଖାଣେ ଆଜି ପ୍ରଜାର ଏ ଗୋଡ଼ ଏ ମହାମାନ୍ୟ
ଆନନ୍ଦ ମନରେ ଥରେ ଶୁଣ ହେ ମହାମାନ୍ୟ ଆନନ୍ଦ ମନରେ ଥରେ ଶୁଣ କାହାର ମନରେ ଦୁଃଖ ନାହିଁ କିଛି ଚିନ୍ତା ହେ ମହାରାଜ କାହାସିକେ ବି କର ଯେ ଇଷ୍ଟ ଦେବତା କାହାର ମନରେ ଦୁଃଖ ନାହିଁ କିଛି ଚିନ୍ତା କାହାସିକେ ବି କର ଯେ ଇଷ୍ଟ ଦେବତା ହେ ମହାମାନ୍ୟ ସୁଖରେ ଅଛନ୍ତି ପ୍ରଜା ଜଣ ହେ ମହାମାନ୍ୟ ସୁଖରେ ଅଛନ୍ତି ପ୍ରଜା ଜଣ ଜ୍ଞାନବନ୍ତ ଆପଣଙ୍କ ଦୟାରୁ ଅସୁବିଧା ମଙ୍ଗଳ ଏ ନାହିଁ ବାପୁରେ ଧନ୍ୟବାଦ ମହାମନ୍ତ୍ରୀ ଅଶେଷ ଅଶେଷ ଧନ୍ୟବାଦ ମହାରାଜ ଶୁଣି ମମ କିରତି ବୃତ୍ତାନ୍ତ ଫୁଲି ଉଠେ ଛାତିମୟ ସତରେ ମହାରାଜ ହଁ ମହାମନ୍ତ୍ରୀ ଆଜି ତୁମର ବାକ୍ୟ ଶୁଣି ଆନନ୍ଦରେ ମୋ ଛାତିଟା ଫୁଲି ଉଠିଛି ମହାମନ୍ତ୍ରୀ ଆନନ୍ଦରେ ମୋ ଛାତିଟା ଫୁଲି ଉଠିଛି ମହାରାଜ ହେଲେ ମହାମନ୍ତ୍ରୀ ଜ୍ଞାନବନ୍ତ ମହାରାଜ ତୁମେ ତ ଜାଣିଛ ସେହି ଅତୀତ ଦିନର କଥା ଯେଉଁ କଥା ଆଜି ମୋତେ ମନେ ପଡ଼ିଗଲେ ମୋ ହୃଦୟଟା ତରଳି ଯାଏ ମହାମନ୍ତ୍ରୀ ମହାରାଜ ମୋ ହୃଦୟଟା ତରଳି ଯାଏ ତୁମେ ତ ଜାଣିଛ ମୋ ମହାରାଣୀ ପ୍ରଥମ ଗର୍ଭରେ ଝିଅଟିଏ ଜନ୍ମ କଲେ ମହାରାଜ ହେଲେ ମୋ ଝିଅ ଭାଗ୍ୟଶ୍ରୀର ବୟସ ଯେତେବେଳେ 3 ବର୍ଷ ହୋଇଗଲା ତାପରେ ମୋ ମହାରାଣୀ ଦ୍ୱିତୀୟ ଗର୍ଭ ଧାରଣ କଲେ ମହାରାଜ ହେଲେ ବିଧାତା ମୋ ସହିତ ଏମିତି ଖେଳ ଖେଳିଲେ ଯେ ଦ୍ୱିତୀୟ ଗର୍ଭରେ ପୁଅଟିଏ ଜନ୍ମ କରି ଆମ ସମସ୍ତଙ୍କୁ ଛାଡ଼ି ଦେଇ ଆର ପାରିକୁ ଚାଲିଗଲେ ମହାରାଜ ହେଲେ ଜ୍ଞାନବନ୍ତ ମୁଁ ମୋ ଝିଅ ଆଉ ପୁଅର ଲାଳନ ପାଳନରେ କେବେ ହେଲେ ମୁଁ ଅବହେଳା କରିନି ମହାମନ୍ତ୍ରୀ ମହାରାଜ ସେମାନଙ୍କ ସୁଖ ପାଇଁ ମୁଁ ଦ୍ୱିତୀୟ ବିବାହ ମଧ୍ୟ କରିବିନି ମୁଁ ନିଜେ ମାର ମମତା ବାପାର ସ୍ନେହ ଦେଇ ମୋ ପୁଅ ଆଉ ମୋ ଝିଅକୁ ବର୍ତ୍ତମାନ ନିଜ ହାତରେ ପାଲ ପୋଷି ସେମାନଙ୍କୁ ବଡ଼ ମଣିଷ କରିଛି ମହାରାଜ ବର୍ତ୍ତମାନ ମୋ ଝିଅ ଭାଗ୍ୟଶ୍ରୀର ବୟସ ହେଉଛି ମହାରାଜ 19 ଆଉ ମୋ ପୁଅ ସୁରେନ୍ଦ୍ରର ବୟସ ବର୍ତ୍ତମାନ 16 ହେବାକୁ ଲାଗିଛି ମହାରାଜ ତେଣୁ ମୁଁ ଗୋଟିଏ ନିଷ୍ପତ୍ତି ନେଇ ଅଛି ମହାମନ୍ତ୍ରୀ ତାହେଲେ କୁହନ୍ତୁ ମହାରାଜ ତାହେଲେ କୁହନ୍ତୁ ମୋ ଝିଅ ଭାଗ୍ୟଶ୍ରୀ ପାଇଁ ଭଲ ରାଜକୁମାର ଆଉ ମୋ ପୁଅ ସୁରେନ୍ଦ୍ର ପାଇଁ ଭଲ ରାଜକୁମାରୀ କନ୍ୟା ଦେଖି ଏ ଭାଇ ଭଉଣୀଙ୍କ ବାହାଘର ସାରିଦେବା ପାଇଁ ମହାରାଜ ଏ ଭାଇ ଭଉଣୀଙ୍କ ବାହାଘର ସାରିଦେଲେ ସୁରେନ୍ଦ୍ର ହସ୍ତରେ ଏ କର୍ଣ୍ଣାଟକର ରାଜ୍ୟ ସମର୍ପିତ କରିଦେଲେ ମୁଁ ଶାନ୍ତିରେ ନିଶ୍ୱାସ ନେଇପାରିବି ମହାମନ୍ତ୍ରୀ ଶାନ୍ତିରେ ନିଶ୍ୱାସ ନେଇପାରିବି ମହାରାଜ ତାଙ୍କର ଭାଗ୍ୟରେ ଯାହା ଲେଖା ଅଛି ଏତା ନିଶ୍ଚୟ ଘଟିବ ତୁମେ ଠିକ୍ କହିଲ ଜ୍ଞାନବନ୍ତ ତାଙ୍କ ଭାଗ୍ୟରେ ଯାହା ଲେଖା ଅଛି ତାହା ଅବଶ୍ୟ ଭୋଗ କରିବେ ହେଲେ ଜ୍ଞାନବନ୍ତ ମହାରାଜ ବର୍ତ୍ତମାନ ସମୟ ହୋଇଯାଉଛି ବର୍ତ୍ତମାନ ଆମେ ଅନ୍ତପୁରକୁ ପ୍ରସ୍ଥାନ କରିବା ତାହେଲେ ଠିକ୍ ଅଛି ମହାରାଜ ତାହେଲେ ଠିକ୍ ଅଛି
জ্ঞানবন্ত মহারাজ আজি বহুত খুশি খুশির দিন মো জ্ঞানবন্ত মহারাজ আজি এই সমৃদ্ধির একশিয়া উপলক্ষে এই নাটকটি আরম্ভ হয়েছে নিশ্চয় মহারাজ তেণু এই সমৃদ্ধিକୁ ভগবান 100 ବର୍ଷ ତାଙ୍କ ଆୟୁଷ ଦିଅନ୍ତୁ। নিশ্চয় মহারাজ ବର୍ତ୍ତମାନ ଅନ୍ତପୁରକୁ ପ୍ରସ୍ଥାନ କରିବା তাহলে ঠিক আছে মহারাজ